ସାଙ୍ଗ, ଏ ସାଙ୍ଗ, ଇମାନେ କୋନ୍ ବାଟେ ଗଲା ନା? ଏ ଚିଙ୍ଗଡ଼ୁ ସାଙ୍ଗ। କାଁ ହେଲା ସାଙ୍ଗ, ଡାକି ଲାଗଲିছিସ୍? ଇ ମୋଟର ସାଇକେଲ ଧରିକରି କେନେ ଆଏ? ଯୋ କାଇ ବାହନି ବାଟେ ସଲପି କାଇ ଆଇବୁ। ମକପନ କାଲିର ଦଡ଼କଡ଼ ଆଛେ, ଯୋ କାଇ ଆଇବୁ। ଯୋ। ଇଦି ବାଇନାକ ତ ପଚାର, ଇଗର ରୁଆଏ। ସଲପି ଆଛେ ତାନା ବାଇନା? ନି ଆଇନା, ସରଲା, କିଣ୍ଡିକ ଆଗେ ଆଇ ରେଲେ ଅମରାଇ ରତା ହବେ। ଆଇ ବାଲୁଗୁଡ଼ା ବାଟ ଜାନି, ଆଇ ଗାଁव ବାଟ ରୁଆଇ। ଯାଇ ଦେଖୁ ତେବେ ସାଙ୍ଗ, ବାଲୁଗୁଡ଼ା ବାଟେ। ହୁଦ୍ଦେ ବଡୁ ଚେକଲା ଚମା ଲାଗଛେ, ଜବକେ ଯୋ। ଚନେକରାନା ପିଲା ମନ, ଉତର ବିତା ଦେବି। ଆଲେ ଆମକେ ଦିଆସ ତା, ଆମେ ଆଗେ ଆଇଲଛେ। ଦେବି ନା ରା, ଏଦେ ମାନେ ମନ ପଇସା ଦେଲାଇ ତ ତାକର କାଜେ ଅଲଗାଇ ଦେବି ତା। ଓଏ ଦେଶ। ଆଲେ ସାଙ୍ଗ ବାଟ। ଆଲେ ସାଙ୍ଗ ଚେସ୍ କରୁ। ଚାକନା ନା ଆନଲୁ ତ ସାଙ୍ଗ। ଏନ୍ତି କାଇ ଦେଉଁ ବେ, କାଲି କାଲା କାଇଲେ ଆନବୁ। କେନ୍ତା ଆଛେ ସାଙ୍ଗ? ଭଲ୍ ଆଛେ, ଉଠା। ଭଲ୍ ଆଛେ ସାଙ୍ଗ। ଯୋ ପଇସା ପଇସି ଦେଇଦେସ। କତକ ହେଲା ହୋ? ଏବର ତ 20 ଲେଖା ମନାଇଲଛୁ ନା ପିଲା ମନ, 3 କହଲା 60 ହେଲା। 20 ଲେଖା? ହେଁ? ଏ ସାଙ୍ଗ, 10 ଟଙ୍କା କା ଦେତେ ରେ କାଏ? ଏ ବଡୁ, 10 ଟଙ୍କା ଲେଖା ହେ କାଏ? ନାଇଁ ଦେଖସ୍, ମଦ ଗୋଟ ବୋତଲକେ 60 ଟଙ୍କା। ଆଇତାର କାଜେ ସଲପିକ ପନେ 20 ଟଙ୍କା ମନାଇଲଛେ। ଓ ହୋ ରେ। ଦେଇ ଦେଉଁ ବେ ସାଙ୍ଗ, 20 ଟଙ୍କା ଆଇଲେ ପନ ଟେନସନ୍ ନି ଆଏ, ଲାଭ ଆଛେ ମୁଇଁ। କେନ୍ତା? ଆଇଲକ ଯୋନି ସାଙ୍ଗ ବି। ଏ ଦେ ଓ ପଇସା। 500 ଟଙ୍କା ଚେଞ୍ଜ ନି ଆଏ ତ। କାଲିକ ପନ ତ ଆଇବୁ, କାଲିକ ଆଇଲେ ଦେବାସ। ଓଇ, କାଲିକ ଆଇଲେ ନେବାସ। ଯୋ ସାଙ୍ଗ। କାଇଲ ସାଙ୍ଗ ବି ବୋଲତେ ତ ସାଙ୍ଗ। ତାକର ଘର ସାଙ୍ଗ ବଢ଼ିଆ ଟୋକି ଗୁଟେ ଆଛେ। ତୁଇ ସାଙ୍ଗ, କଡ଼ଗି ଦାଉ ଟୋକି ଦଗି ଦେଖଛି। ତ 500 ଟଙ୍କା ରୋ ବୋଲି। କାଲିକ ପନେ ଆସିସ୍ କି ନାଇଁ? ଓ ହୋ ରେ ତୋର ବୁଦ୍ଧି। ଦିନକେ ଆଇଲେ ତ ସେଟିଂ କରିଏସି। ତୋର ଲୋକସନା ସାଙ୍ଗ ମାଇଜି ଆଛେ। মোক ତ ଗୋଟେ ମାଇଜି ଦରକାର କି ନାଇଁ? ତୁ ଟେନସନ୍ ନାଇଁ ନେଉ କି ନା ସାଙ୍ଗ। ସଲପି କାଇ ଯାଇ ଯାଇ ସେଟିଂ କରବୁ ଆରୁ ବିବା କରି ଆନବୁ। କାଏ ବୋଲବିଚିସ୍, ତୋର ବିବା ଦିନେ ବାଜା ଧରବି। ସେଟିଂ ତ ଏ ସାଙ୍ଗ, ବାଜା ଧର କି ମୋରି ଧର। ଆଲ ଯୋ ବେ, 12 ବଜକେ ଯିବାର ଆଛେ। ଯୋ।